ມື້ວານນີ້ພີ່ນ້ອງເອີຍເນາະ ທີ່ບ່າວແສນເຂົ້າໄປຫາທາງນ້ອງລຳຄານເນາະ ສຸດໃຈພີ່ນ້ອງເອີຍ ບ່າວແສນຮູ້ວ່າເປັນນ້ອງສາວແຕ໋ວເນາະ ແຕ່ວ່າຍັງບໍ່ໄດ້ຖາມຈາກເພິ່ນໂດຍຕົງພີ່ນ້ອງເອີຍເນາະ ເພາະວ່າຕອນທີ່ບ່າວແສນເຂົ້າໄປນະ ບໍ່ຮູ້ເດ້ວ່ານ້ອງລຳຄານນະເປັນນ້ອງສາວແຕ໋ວພີ່ນ້ອງເອີຍເນາະ ກໍເລີຍບໍ່ໄດ້ຖາມຄັກປານໃດ. ບາດນີ້ບ່າວຄຳລາວເຂົ້າໄປຖ່າຍເນາະ ກະຖາມທີ່ໄປທີ່ມານັ້ນນີ້ແມ່ນບໍ່ລະພີ່ນ້ອງເອີຍ ເພິ່ນກະຮູ້ວ່າເປັນນ້ອງສາວແຕ໋ວ ແມ່ດຽວກັນ ເຮືອນສາວນວນນີ້ ເບິ່ງກ່ອນເນາະ ບ່າວແສນນະມີແຜນວ່າຢາກລົງໄປທາງລາວໃຕ້ພີ່ນ້ອງເອີຍເນາະ ແຕ່ວ່າຕອນນີ້ກໍຍັງບໍ່ທັນໄດ້ມີງົບຊື້ເຄື່ອງຊື້ຂອງໄປແຈກດອກພີ່ນ້ອງເອີຍ ແຕ່ວ່າກະຢາກແຈ້ງ FC ໄວ້ກ່ອນຊີ້ນະ ຖ້າວ່າທ່ານໃດທີ່ວ່າເພິ່ນຢາກຮ່ວມເນາະ ແບບວ່າຊື້ເຄື່ອງໄປບໍລິຈາກ ຫຼືວ່າແບບໄປແຈກຊີ້ນະ ເປັນຜ້າຫົ່ມຜ້າແພບໍ່ ຊ່ວງນີ້ກະຫຼັກໆອີ່ຫຼີກະຄືຜ້າຫົ່ມເນາະ ຜ້າຫົ່ມ ແລ້ວກະຊຸດຍັງຊີບພີ່ນ້ອງເອີຍ ແຕ່ເອົາ ພົບພໍ້ກັນຢູ່ກາງທົ່ງໄຮ່ທົ່ງນາພີ່ນ້ອງເອີຍ ຕອນນີ້ກະຢູ່ບ້ານກະລາງເນາະ ບ້ານກະລາງ ເມືອງ ບໍ່ແມ່ນເມືອງຈຳພອນກັບເມືອງຊົນນີ້ແຫຼະພີ່ນ້ອງ ປະມານນີ້ເນາະ ເຂດນີ້ນະ ຕິດໆກັນກັບເມືອງຈຳພອນພີ່ນ້ອງເອີຍເນາະ. ມື້ນີ້ເດີນທາງມາຫາທາງນ້ອງຄົນດອນເນາະ ຫຼືວ່ານ້ອງຄົນເຜືອກເນາະພີ່ນ້ອງເອີຍ ຈັກຊິເວົ້າແນະນຳແບບໃດພີ່ນ້ອງເອີຍເນາະ ເພາະວ່າກະເມື່ອກ່ອນກະເຄີຍມີ FC ເພິ່ນແນະນຳມາຢູ່ເນາະ ວ່າໃຫ້ເວົ້າຄົນຜິວເຜືອກນີ້ແຫຼະພີ່ນ້ອງເອີຍເນາະ ຜິວຮ້ອນນີ້ມັນບໍ່ຢາກຄືປານໃດເນາະ ຢາກຄືແບບວ່າ ເວົ້າຂໍອະນຸຍາດນຳ ຢາກຄືແບບຄວາຍລອນຄວາຍຫຍັງໄປຊີ້ນະພີ່ນ້ອງເອີຍເນາະ ແລະທາງ FC ເພິ່ນແນະນຳມາໃຫ້ເວົ້ານ້ອງຄົນເຜືອກເນາະ ມາຫາຝຣັ່ງນ້ອຍວ່າຊັ້ນຊະເນາະ ເອົາແບບອັນນັ້ນເລີຍກະ ມື້ນີ້ທາງບ່າວຈິດເພິ່ນກະມີວຽກກັບນ້ອງເພິ່ນນັ້ນແຫຼະພີ່ນ້ອງເອີຍເນາະ ເລື່ອງແວ່ນຕຸ່ມແວ່ນຕານີ້ແຫຼະ ແລ້ວກະຈັກຊິໄດ້ພາເພິ່ນໄປບໍ່ມື້ນີ້ ຫຼືວ່າຈັ່ງໃດບຸນີ້. ສະບາຍດີເດີພີ່ນ້ອງເດີ ສະບາຍດີເບິດສູ່ຜູ້ສູ່ຄົນ ພົບພໍ້ກັບຊ່ອງບ່າວແສນຄືເກົ່າເນາະ ຢູ່ກາງທົ່ງໄຮ່ທົ່ງນາ ຢູ່ຮົ່ມກົກໝາກຂາມພີ່ນ້ອງເອີຍ ເປັນຫວັດຕັນດັງຢູ່ຕອນນີ້ກໍໄດ້ ຮອດຍາມນີ້ມາແລ້ວ ໂອ້ຍ ຫາຍໃຈກໍບໍ່ສະດວກປານໃດພີ່ນ້ອງເອີຍ ແບບເປັນສີຕັນໆ ແບບໃດແບບໜຶ່ງແລ້ວເນາະ. ກະມາຫານ້ອງເພິ່ນມື້ນີ້ກະ ທາງບ່າວຈິດເພິ່ນມີວຽກ ແບບວ່າຊິພານ້ອງເພິ່ນໄປເລືອກຊື້ແວ່ນບໍ່ ຫຼືວ່າຈັ່ງໃດນີ້ແຫຼະພີ່ນ້ອງເອີຍ ເລືອກຊື້ແວ່ນຕາ ຄືໄດ້ຍິນວ່າທາງຜູ້ໃຫຍ່ເພິ່ນໃຫ້ພາໄປຊີ້ນະເນາະ ໃຫ້ພາໄປຊື້ແວ່ນພີ່ນ້ອງເອີຍ ໃຫ້ພາໄປຊື້ແວ່ນຕາ ແຕ່ວ່າບໍ່ຮູ້ວ່າຊິໄປທັນບໍ່ ຫຼືວ່າຈັ່ງໃດບຸນີ້ເນາະ ເພາະວ່າເວລາຕອນນີ້ມັນກະ ໂອ້ຍ 2 ໂມງປາຍ ເກືອບ 3 ໂມງແລ້ວເນາະ. ຕອນນີ້ກະນັ່ງລໍທາງບ່າວຈິດເພິ່ນມອບເຄື່ອງຢູ່ເນາະ ເພາະວ່າມອບເຄື່ອງມອບຂອງໃຫ້ພ້ອມ ມີເຄື່ອງມີຂອງໃຫ້ມອບໃຫ້ໄປ ໃຫ້ທາງນ້ອງເພິ່ນນຳແດ່ພີ່ນ້ອງເອີຍ ນ້ອງຄົນດອນກໍໄດ້ເນາະ ຄົນເຜືອກຫັ້ນນະ. ກໍນັ່ງຖ້າເພິ່ນກ່ອນ ມານຳກັນນັ້ນແຫຼະ ມາລົດຄົນລະຄັນມື້ນີ້ນະ ເພາະວ່າທາງບ່າວແສນກໍມາອັບເດດເບິ່ງເຮືອນສາວນວນ ເພາະວ່າມັນທາງດຽວກັນເດ້ ມານີ້ແຫຼະກໍຊອດມານີ້ແຫຼະກໍແມ່ນຮອດບ້ານເພິ່ນເລີຍພີ່ນ້ອງເອີຍເນາະ ກໍເລີຍມານຳກັນ. ມາແວະນຳກັນນັ້ນແຫຼະພີ່ນ້ອງເອີຍ. ແຕ່ວ່າບ່າວຈິດເພິ່ນເຂົ້າມາກ່ອນ ບ່າວແສນຕາມເຂົ້າມາ. ບ່າວແສນແວະເບິ່ງເຮືອນສາວນວນເມື່ອກີ້ນີ້ເນາະ ອັບເດດເບິ່ງເຮືອນເບິ່ງຊານສາວນວນນັ້ນແຫຼະພີ່ນ້ອງເອີຍ. ໂທ້ເນາະ ເວົ້າເລື່ອງອັນວ່າແວ່ນຕຸ່ມແວ່ນຕານີ້ກະ ນີ້ ຊ່ວງຍາມແດດໆຊີ້ກະຕານີ້ກະເລີ່ມຫຍີ້ແລ້ວພີ່ນ້ອງເອີຍ. ແຕ່ບ່າວແສນນີ້ກະຍັງໃສ່ໄດ້ພີ່ນ້ອງເອີຍເນາະ. ຄືທາງນ້ອງໆເພິ່ນນີ້ກະເຫຼື້ອມຕາ ເວລາອອກຂ້າງນອກຫຍັງກະເຫຼື້ອມຕາ ຈະເຮັດໜ້າປະມານນີ້ແຫຼະ ໜ້າຫຍີ້ໆໄປຊີ້ແຫຼະພີ່ນ້ອງເອີຍ. ຖ້າເຮົາໃສ່ແວ່ນປຶບເຂົ້າໄປກະ ມັນກະຈະເຮັດໃຫ້ເຮົາແບບວ່າມືນຕາສະດວກວ່າຊັ້ນຊະເນາະ ຈະບໍ່ແບບເກັ່ງອີ່ຫຍັງຫັ້ນນະພີ່ນ້ອງເອີຍ ຈະບໍ່ເຮັດຕາຫີ້ເນາະ ຕາຫິບວ່າຊັ້ນຊະເນາະ. ມັນກະສະບາຍຕາກວ່າກັນພີ່ນ້ອງເອີຍ. ນີ້ແຫຼະທີ່ວ່າສາເຫດທາງຜູ້ໃຫຍ່ເພິ່ນຢາກຊື້ແວ່ນໃຫ້ນ້ອງ ໃຫ້ນ້ອງອັນນີ້ນະ ໃຫ້ນ້ອງຄົນເຜືອກສາມຄົນນີ້ແຫຼະພີ່ນ້ອງເອີຍເນາະ ໃຫ້ເພິ່ນໄດ້ໃສ່ແວ່ນໃສ່ຫຍັງ ແລ້ວກະຊິສະດວກກວ່າກັນເນາະ ໃນການໄປມາທາງໃດກະສະດວກກວ່າກັນ ຈະບໍ່ເຫຼື້ອມຕາ. ມື້ນີ້ກະພໍດີວ່າທາງນ້ອງແຕພີ່ນ້ອງເນາະ ນ້ອງແຕເພິ່ນກະໄດ້ແຜ່ບຸນຢູ່ເນາະ ເພິ່ນກະໄດ້ໂທມາແຜ່ບຸນ ແຕ່ວ່າບ່າວແສນບໍ່ໄດ້ໄປພີ່ນ້ອງເອີຍເນາະ ບໍ່ໄດ້ໄປ ແຕ່ວ່າກະແຊັດຫານ້ອງເພິ່ນຢູ່ ວ່າຊິໂອນເງິນນີ້ແຫຼະພີ່ນ້ອງເອີຍ ໄປໝູ່ບຸນນຳແມ່ນ້ອງແຕແຫຼະພີ່ນ້ອງເອີຍເນາະ. ກະພໍດີທາງບ່າວແສນກະຢາກມາເບິ່ງວຽກຢູ່ບ້ານປ່າກ້ວຍແດ່ ກະເລີຍບໍ່ໄດ້ໄປພີ່ນ້ອງເອີຍເນາະ ເພາະວ່າມື້ນີ້ເປັນມື້ເພິ່ນປູແປ້ນ ແລ້ວກະຂັບໃສ່ເຊັນຜາເນາະ ກະເລີຍມາເບິ່ງວຽກນຳເພິ່ນ ຕອນເຊົ້າມາແນະນຳເພິ່ນແດ່ນະ ກະເລີຍບໍ່ໄດ້ໄປພີ່ນ້ອງເອີຍເນາະ. ຂໍໂທດຂໍອະໄພນຳຫຼາຍໆ ມີແຕ່ຊິໂອນເງິນໄປບອກໃຫ້ທາງນ້ອງເພິ່ນນັ້ນແຫຼະພີ່ນ້ອງເອີຍ ໝູ່ບຸນໝູ່ສິນນຳເພິ່ນເນາະ ໝູ່ບຸນໝູ່ທານນຳເພິ່ນນັ້ນແຫຼະພີ່ນ້ອງເອີຍ ເລັກໆນ້ອຍໆ ແລະ ສ່ຳເຮົາໃຫ້ເພິ່ນໄດ້ຫັ້ນແຫຼະພີ່ນ້ອງເອີຍເນາະ. ທາງນ້ອງເພິ່ນກະມາບອກຢູ່ ມີແຕ່ວ່າອີກຈັກໜ້ອຍພຸ້ນແຫຼະ ດຽວບ່າວແສນຊິເຂົ້າໄປຖາມໄຖ່ທາງນ້ອງໆເພິ່ນເນາະ ວ່າມື້ນີ້ບ່າວຈິດມີຫຍັງແດ່ ເລື່ອງລາວກ່ຽວກັບແບບໃດຫັ້ນນະ. ເຮົາກໍຍັງບໍ່ທັນໄດ້ຮູ້ລາຍລະອຽດປານໃດ ມີແຕ່ວ່າຖ້າຕິດຕາມເບິ່ງໃນຄລິບຕໍ່ໄປພີ່ນ້ອງເອີຍ. ສຳລັບຄລິບນີ້ກະ ມື້ວານນີ້ພີ່ນ້ອງເອີຍເນາະ ທີ່ບ່າວແສນເຂົ້າໄປຫາທາງນ້ອງລຳຄານເນາະ ສຸດໃຈພີ່ນ້ອງເອີຍ ບ່າວແສນຮູ້ວ່າເປັນນ້ອງສາວແຕ໋ວເນາະ ແຕ່ວ່າຍັງບໍ່ໄດ້ຖາມຈາກເພິ່ນໂດຍຕົງພີ່ນ້ອງເອີຍເນາະ ເພາະວ່າຕອນທີ່ບ່າວແສນເຂົ້າໄປນະ ບໍ່ຮູ້ເດ້ວ່ານ້ອງລຳຄານນະເປັນນ້ອງສາວແຕ໋ວພີ່ນ້ອງເອີຍເນາະ. ກໍເລີຍບໍ່ໄດ້ຖາມຄັກປານໃດ. ບາດນີ້ບ່າວຄຳລາວເຂົ້າໄປຖ່າຍເນາະ ກະຖາມທີ່ໄປທີ່ມານັ້ນນີ້ແມ່ນບໍ່ລະພີ່ນ້ອງເອີຍ ເພິ່ນກະຮູ້ວ່າເປັນນ້ອງສາວແຕ໋ວ ແມ່ດຽວກັນ ແຕ່ຄົນລະພໍ່ຊີ້ນະພີ່ນ້ອງເອີຍເນາະ. ກະຊິປະມານນີ້ແຫຼະ ດຽວມື້ໃດເຂົ້າໄປ ບ່າວແສນຊິຖາມເພິ່ນເພີ່ມເຕີມອີກເນາະ ເລື່ອງນ້ອງລຳຄານພີ່ນ້ອງເອີຍ. ກະນ້ອງກໍຄືເວົ້າຫັ້ນແຫຼະພີ່ນ້ອງເນາະ ເພາະວ່າເພິ່ນກະ ທາງເພິ່ນກະ ແບບວ່າຕ່າງຄົນຕ່າງມີຄອບຄົວ ແຕກແຍກກັນແລ້ວຊີ້ນະ ແບບວ່າຕ່າງຄົນຕ່າງແບບມີຮັບຜິດຊອບຄອບຄົວໃຜລາວຊີ້ນະພີ່ນ້ອງ ຕ່າງຄົນຕ່າງໄປແບບຮັບຜິດຊອບໜ້າທີ່ຂອງໃຜຂອງລາວເນາະ. ບໍ່ເວົ້າວ່າແຕກແຍກຊະເນາະ ຕ່າງຄົນຕ່າງໄປຮັບຜິດຊອບໜ້າທີ່ໃຜມັນພີ່ນ້ອງເອີຍເນາະ ໄປທາງໃຜທາງມັນພີ່ນ້ອງເອີຍ ສ້າງຄອບສ້າງຄົວ ຕ່າງຄົນກໍຕ່າງໄປວ່າຊັ້ນຊະ. ຄືນ້ອງລຳຄານເພິ່ນກໍຢູ່ນຳນ້າບ່າວເນາະ ຢູ່ນຳນ້າບ່າວ ຢູ່ເຮືອນນ້າບ່າວອີກພີ່ນ້ອງເອີຍ ກໍບໍ່ໄດ້ຢູ່ນຳ ກໍແຕ່ບໍ່ໄດ້ຢູ່ເຮືອນຕົວເອງດອກເນາະ ເຮືອນລາວເອງນະບໍ່ມີຝາພີ່ນ້ອງເອີຍ. ແລ້ວກະເລື່ອງຝານີ້ກະຊິມາແຈ້ງເພີ່ມເຕີມອີກຢູ່ເນາະ ເລື່ອງຝາຂະຕາດນີ້ພີ່ນ້ອງເອີຍ ແຕ່ວ່າຍັງບໍ່ຮູ້ວ່າມື້ໃດຊິໄດ້ເຂົ້າໄປອີກເນາະ. ກະມີທາງຜູ້ໃຫຍ່ເພິ່ນຖາມມາຢູ່ເລື່ອງຝາຂະຕາດຫັ້ນນະ ແຕ່ວ່າກະຍັງບໍ່ທັນໄດ້ວ່າຊິຊື້ໃຫ້ ຊື້ເຂົ້າໄປຫັ້ນນະພີ່ນ້ອງເອີຍ. ຕ້ອງຟັງເບິ່ງອີກຈັກ 2-3 ມື້ກ່ອນເນາະ. ຖ້າວ່າແສນໄດ້ເຂົ້າໄປກະຈັ່ງວ່າກັນເລື່ອງໂຕນີ້ເນາະ ແຕ່ວ່າເລື່ອງຝາຂະຕາດກະຄ່າວໆຢູ່ພີ່ນ້ອງເອີຍເນາະ. ເພາະວ່າຄັນວ່າໄດ້ຊື້ຝາຂະຕາດໃຫ້ນ້ອງເພິ່ນກະຄືຊິໂອເຄຢູ່ ເພາະວ່າເພິ່ນຊິໃຫ້ທາງນ້າບ່າວເພິ່ນນະ ເພິ່ນຊິໃຫ້ທາງນ້າບ່າວເພິ່ນເຮັດໃຫ້ເນາະ ຖ້າວ່າມີຝາຂະຕາດຫັ້ນນະພີ່ນ້ອງເອີຍ. ສຽງຫຍັງເດ້ເນາະ ສຽງບ່າວເລີຍພີ່ນ້ອງເອີຍ ສຽງທະໂນເນາະ ດັງຕື້ໆໆຢູ່. ກະດຽວຊິເຂົ້າໄປຖາມໄຖ່ເພິ່ນອີກພີ່ນ້ອງເອີຍເນາະ ທາງເຮົາກະຍັງບໍ່ກ້າເວົ້າຫຍັງຫຼາຍ. ມື້ວານນີ້ກະກຳລັງຮູ້ນຳບ່າວຄຳຫັ້ນແຫຼະ ເພາະວ່າເຮົາກະບໍ່ໄດ້ຖາມເລື່ອງພີ່ນ້ອງ ກະບໍ່ໄດ້ຖາມຄັກປານໃດວ່າຊັ້ນຊະເນາະ. ເຮົາຖາມພໍຄ່າວໆ ແລ້ວກະແລ້ວໄປຊີ້ນະພີ່ນ້ອງເອີຍ. ບັດນີ້ທາງນ້າບ່າວຂອງນ້ອງລຳຄານນະ ເພິ່ນເວົ້າເນາະວ່າ ພໍ່ຂອງນ້ອງກໍໄປເອົາເມຍຢູ່ບ້ານດົງໝາກຢາງວ່າຊັ້ນນະ. ກໍວ່າພໍ່ລາວກໍເປັນ ອັນໃດເກາະ ເປັນພໍ່ນີ້ນາ ທີ່ວ່າໄປເອົາບ້ານດົງໝາກຢາງ. ເພິ່ນເວົ້າວ່າ ສາວແຕວທີ່ວ່າບໍ່ຕຽງຊ່ອຍຊີ້ນະ ເພິ່ນເວົ້າ ເຮົາກໍເນາະ ຢູ່ໃນເບິ່ງໃນຄລິບບ່າວຄຳພີ່ນ້ອງເອີຍເນາະ. ກໍເລີຍຮູ້ວ່າສະຫຼຸບແລ້ວເປັນນ້ອງສາວແຕວພີ່ນ້ອງເອີຍເນາະ. ແຕ່ວ່າເຮົາກໍບໍ່ຮູ້ວ່າ ດຽວຊິຖາມທາງນ້ອງເພິ່ນອີກເທື່ອໜຶ່ງກ່ອນ ທີ່ໄປທີ່ມາ. ເຮົາກໍຍັງເວົ້າຫຍັງຫຼາຍໄປບໍ່ໄດ້ພີ່ນ້ອງເອີຍ ວ່າທີ່ໄປທີ່ມາແບບໃດເນາະ ໃຫ້ເພິ່ນເລົ່າສູ່ຟັງຊະກ່ອນເນາະ. ຄືສາວແຕວລາວກະໄປ ລາວກະມີຄອບຄົວຂອງລາວແລ້ວຊີ້ນະ ທາງນ້ອງເພິ່ນກະຄືຊິບໍ່ຢາກໄປວຸ່ນວາຍອີ່ຫຍັງດອກພີ່ນ້ອງເອີຍເນາະ. ນ້ອງລຳຄານລາວກະ ລາວກະຢູ່ຂອງລາວໄປແຕ່ລະມື້ກະໄດ້ ຫາຢູ່ຫາກິນໄປເນາະ ຢູ່ເຮືອນຢູ່ຊານນັ້ນແຫຼະພີ່ນ້ອງເອີຍ. ເອົາລົງໄປເມື່ອວານນີ້ກະ FC ເພິ່ນກະຄອມເມັນມາຫຼາຍຢ່າງຫຼາຍແນວຢູ່ພີ່ນ້ອງເອີຍ ເລື່ອງນ້ອງລຳຄານເນາະ. ແຕ່ວ່າເລື່ອງຝາກະຈົງກະຈາດນີ້ກະຄ່າວໆຢູ່ເນາະ ລໍຕິດຕາມເບິ່ງນຳກັນພີ່ນ້ອງເອີຍ. ອີກຈັກມື້ພຸ້ນແຫຼະ ບ່າວແສນຊິເຂົ້າໄປຖາມໄຖ່ເພິ່ນອີກ. ຄືມື້ນີ້ກະມາວຽກຢູ່ທາງນີ້ ເພາະວ່າມັນ ຄັນໄປອີກທາງໜຶ່ງແລ້ວກະ ມັນກະກັບຄືນໄປອີກບໍ່ໄດ້ຊີ້ນະພີ່ນ້ອງ ມັນໄກກັນເນາະ. ທີ່ເຮົາເດີນທາງມາບ້ານກະລາງນີ້ກະ ມັນກະໄກເຕີບຢູ່ພີ່ນ້ອງເອີຍ ມັນກະໄກເຕີບເນາະ ກັບຫົນທາງມັນກະຍາກແດ່ນະ. ມັນກະບໍ່ໄກນັ້ນຈົນເຖິງຂັ້ນວ່ານັ້ນດອກ ແຕ່ວ່າທາງນີ້ແຫຼະ ທາງນີ້ແຫຼະມັນຍາກແດ່ພີ່ນ້ອງເອີຍ. ທາງແດງເຮົານີ້ນະ ທາງດິນແດງ ຊ່ວງຝົນຕົກຝົນລິນມັນກະເພ ເປ້ເພໄປແມ່ນບໍ່ລະເນາະ. ໂອ້ ສຽງດັງໂຕເລໂຕເລ ອາກາດໜາວແຫຼະພີ່ນ້ອງ ຢູ່ບ້ານເຮົານີ້ກໍໄດ້ເນາະ. ເບິ່ງກ່ອນ ອຸນຫະພູມກະປະມານ ຕອນນີ້ນີ້ 28 ອົງສາພີ່ນ້ອງເນາະ. 28 ນີ້ຖືວ່າໜາວເນາະ ສຳລັບບ້ານເຮົາ. ຕອນແລງມາກໍຊິຢູ່ປະມານ 20 ອົງສາ ຫຼືວ່າ 19 ອົງສາເນາະ ແຕ່ກໍໜາວເລີຍເດ້ພີ່ນ້ອງເອີຍ. ຄັນມັນໜາວຊື່ໆກໍໄຄຢູ່ພີ່ນ້ອງເອີຍເນາະ. ໜາວ ບ້ານເຮົານີ້ສ່ວນຫຼາຍ ຄັນວ່າໜາວນີ້ມັນຈະເປັນຫວັດ ເປັນໄຂ້ ເປັນໄອ ໂອ້ ໃຫ້ບໍ່ປິ ຄັນເຢັນຊື່ໆນີ້ກະ ໂອ້ ໂອເຄຢູ່ພີ່ນ້ອງເນາະ ພໍຮັບໄດ້ຢູ່. ໂຕທີ່ມັນຮັບບໍ່ໄດ້ນີ້ກໍຄືເປັນຫວັດເປັນໄອນີ້ແຫຼະ ຂີ້ມູກ ຈັກເປັນໄຂ້ເປັນຫວັດເປັນໜາວ ຈັກມາແຕ່ໃສພີ່ນ້ອງເອີຍເນາະ. ໂອ້ຍວ່າ ຄືທາງເຮືອນສາວນວນລາວກໍໃກ້ຊິແລ້ວແລ້ວລະພີ່ນ້ອງເອີຍ. ບອກ ຫວັງວ່າປະມານ ອີກຈັກສາມສີ່ມື້ເນາະ ຫ້າມື້ນີ້ແຫຼະ ປະມານນີ້ແຫຼະ ໜ້າຈະແລ້ວຢູ່. ເພາະວ່າມື້ນີ້ກໍຊ່າງເພິ່ນກໍວ່າຢາກແລ້ວ ໃສ່ເຊັນໃສ່ຫຍັງຈັກເຕີບໜຶ່ງພຸ້ນແຫຼະເນາະ. ເພິ່ນກໍໄວຢູ່ ເພິ່ນເຮັດຫຼາຍໆຄົນພີ່ນ້ອງເອີຍເນາະ ຜູ້ນັ້ນຈັບແບບນີ້ ຊ່ອຍກັນໄປ ຫຼາຍຄົນຊ່ອຍກັນໄປກໍແລ້ວໄວຢູ່ເນາະ. ແລ້ວກະຟັງເບິ່ງບາດນີ້ພີ່ນ້ອງເອີຍ. ຫຼັງຈາກທີ່ວ່າແລ້ວເຮືອນສາວນວນນີ້ ເບິ່ງກ່ອນເນາະ. ບ່າວແສນນະມີແຜນວ່າຢາກລົງໄປທາງລາວໃຕ້ພີ່ນ້ອງເອີຍເນາະ ແຕ່ວ່າຕອນນີ້ກໍຍັງບໍ່ທັນໄດ້ມີງົບຊື້ເຄື່ອງຊື້ຂອງໄປແຈກດອກພີ່ນ້ອງເອີຍ. ແຕ່ວ່າກະຢາກແຈ້ງ FC ໄວ້ກ່ອນຊີ້ນະ ຖ້າວ່າທ່ານໃດທີ່ວ່າເພິ່ນຢາກຮ່ວມເນາະ ແບບວ່າຊື້ເຄື່ອງໄປບໍລິຈາກ ຫຼືວ່າແບບໄປແຈກຊີ້ນະ ເປັນຜ້າຫົ່ມຜ້າແພບໍ່ ຊ່ວງນີ້ກະຫຼັກໆອີ່ຫຼີກະຄືຜ້າຫົ່ມເນາະ ຜ້າຫົ່ມ ແລ້ວກະຊຸດຍັງຊີບພີ່ນ້ອງເອີຍ. ແຕ່ມັນຈະໂອເຄ ຖ້າເຮົາໄປແຈກ ມີຊຸດຍັງຊີບກັບຜ້າຫົ່ມ ຄອບຄົວໜຶ່ງຊີ້ນະ ມັນກະໂອເຄພີ່ນ້ອງເອີຍ ພໍໄດ້ບັນເທົາໄປ. ຊຸດຍັງຊີບກະອາດຈະມີເຂົ້າ ພິກ ປາແດກ ແປ້ງນົວ ມາມ່າ ປາກະປ໋ອງຊີ້ນະພີ່ນ້ອງ ໃຫ້ມັນມີຢ່າງລະອັນຊີ້ນະ ແລ້ວມັນກະມີຢ່າງລະອັນ ແບບວ່າໃຫ້ມັນຄົບເບິດຂອງຢູ່ຂອງກິນຊີ້ນະ. ມີເຂົ້າ ມີເກືອ ແປ້ງນົວ ປາແດກ ນ້ຳປາ ນ້ຳມັນ ໝາກພິກ ຜັກທຽມ ຊຸດຍັງຊີບນີ້ປະມານນີ້ ແຕ່ວ່າເຮົາເອົາໃຫ້ມີຢ່າງລະອັນຊີ້ນະພີ່ນ້ອງເອີຍເນາະ ກະໂອເຄຢູ່ ເຮົາກະມັນມີຄົບຊຸດເບິດເລີຍຊີ້ນະ ຢູ່ໃນຖົງດຽວນະ ຄືຄົບໄປເລີຍ ແນວຢູ່ແນວກິນເນາະ. ຖ້າວ່າທ່ານໃດຢາກຮ່ວມສົມທົບກະຍິນດີພີ່ນ້ອງເອີຍ ແຕ່ຕອນນີ້ຍັງບໍ່ທັນໄດ້ມີຍອດຫຍັງຢູ່ ເພາະວ່າແລ້ວເຮືອນສາວນວນພຸ້ນແຫຼະ ຄາດວ່າແລ້ວເຮືອນສາວນວນແລ້ວ ເພາະວ່າບ່າວແສນກໍຢາກໄປຢູ່ທາງນັ້ນພີ່ນ້ອງເອີຍເນາະ ໄປໄດ້ໝ່ອງໄດ້ບ່ອນເບິ່ງແດ່ຫັ້ນນະ ໄປເປີດຫູເປີດຕາໄດ້ໝ່ອງໄດ້ບ່ອນ ເຮົາໄປແຕ່ຈຸດເກົ່າໆ ກະຄືເວົ້າແຫຼະເນາະ ບາງເທື່ອພໍ່ແມ່ພີ່ນ້ອງເພິ່ນກະເບື່ອ ໄປແຕ່ສະຖານທີ່ເກົ່າໆ ໝ່ອງເກົ່າໆເດີມໆເນາະ ວົນໄປວົນມາ ບໍ່ຄ່ອຍມີຄົນເບິ່ງເຮົາປານໃດພີ່ນ້ອງເອີຍ ຍອດວິວກໍຢາກລ່ວງເນາະ ກະບໍ່ມີວິວກະເຮົາກະຢູ່ບໍ່ໄດ້ເດ້ພີ່ນ້ອງເອີຍເນາະ ຖ້າເຮົາໄປຖ່າຍໝ່ອງໃດບໍ່ມີວິວກະ ເຮົານີ້ແຫຼະຊິໄປບໍ່ລອດ ເພາະວ່າເຮົາກະອາໄສນຳວິວ ນຳໂຄສະນາ ທີ່ພໍ່ແມ່ FC ເພິ່ນເບິ່ງໃຫ້ຫັ້ນແຫຼະເນາະ ສະໜັບສະໜູນເບິ່ງໂຄສະນາໃຫ້ຫັ້ນແຫຼະພີ່ນ້ອງເອີຍ ຖ້າເພິ່ນບໍ່ເບິ່ງເຮົາກໍບໍ່ມີລາຍໄດ້ຫຍັງພີ່ນ້ອງເອີຍ ເພາະວ່າແຕ່ລະເດືອນກໍອາໄສຈາກເງິນເດືອນນີ້ແຫຼະພີ່ນ້ອງເອີຍເນາະ ຈາກເງິນເດືອນ YouTube ນີ້ແຫຼະ ໝູນໄປແຕ່ລະເດືອນຊີ້ນະ ບາງເດືອນກໍບໍ່ກຸ້ມ ບາງເດືອນກໍພໍໄດ້ແຕ່ຊົນເດືອນ ບາງເດືອນກໍບໍ່ຊົນກັນຊ້ຳເນາະ ໂອ້ຍ ພີ່ນ້ອງເອີຍ ເພາະວ່າຄ່າໂຄສະນາມັນກໍຫຼຸດໜ້ອຍຖອຍລົງແຫຼະ ທາງ YouTube ກະພີ່ນ້ອງເອີຍ ຈັ່ງວ່າ ໂອ້ໂທ້ ກະຄຶດໜັກຢູ່ເນາະ ເພາະວ່າເຮົາໄປທາງໄກ ບັດແຮ່ງເດີນທາງໄດ້ໃຊ້ຄ່າໃຊ້ຈ່າຍນັ້ນນີ້ພີ່ນ້ອງເອີຍ ເພາະວ່າເຮົາໄປແຕ່ລະມື້ກະຊີ້ແຫຼະ ຄ່າຢູ່ຄ່າກິນຫຼາຍຢ່າງຫຼາຍແນວຢູ່ນະ ມັນກະມີຫຼາຍຢ່າງຫຼາຍແນວຢູ່ພີ່ນ້ອງເອີຍ ແຕ່ບາງສິ່ງບາງຢ່າງເຮົາກະສູ້ໄປເນາະ ເພາະວ່າການເດີນທາງນັ້ນນີ້ ໂອ້ ຄ່ານ້ຳໝອກນ້ຳມັນແຕ່ລະເດືອນ ຂະໜາດວ່າຜູ້ໃຫຍ່ເພິ່ນໃຫ້ຄ່ານ້ຳໝອກນ້ຳມັນນຳໄດ໋ພີ່ນ້ອງເອີຍເນາະ ບາງທ່ານເພິ່ນກໍໃຫ້ນຳ ກໍຍັງບໍ່ຢາກຕອດຫັ້ນນະ ແບບວ່າ ແບບຜູ້ໃຫຍ່ເພິ່ນໃຫ້ຄ່ານ້ຳມັນກໍພໍໄດ້ແບບວ່າ ພໍໄດ້ແບບໂຍດໄປອີກເນາະ ພໍໄດ້ແບບໄປແຕ່ລະເດືອນຊີ້ນະ ວິດໄປແຕ່ລະເດືອນວ່າຊັ້ນຊະ ເກັບ ບໍ່ມີເກັບພີ່ນ້ອງເອີຍເນາະ ເງິນເດືອນອອກມາແຕ່ລະເດືອນນີ້ບໍ່ມີເກັບ ມີແຕ່ເອົາໄປເຕີມນ້ຳເມືອກນ້ຳມັນແຕ່ລະເດືອນເບິດ ບໍ່ມີຫຍັງພີ່ນ້ອງເອີຍ ປາໂທ້ເນາະ ແຕ່ກະເຮັດຈັ່ງໃດຊະ ເຮົາໄດ້ເຮັດໄດ້ທຳແບບນີ້ແລ້ວນະພີ່ນ້ອງເອີຍ ກະ ເຮັດໄປກັບໃນສິ່ງທີ່ເຮົາຢາກເຮັດແດ່ເນາະ ເພາະວ່າໃນສິ່ງນີ້ກະເຮົາຢາກຊ່ອຍພີ່ຊ່ອຍນ້ອງຊີ້ນະ ເຖິງມັນຊິເປັນແນວໃດກະຢ່າເນາະ ເຮັດໄປຈົນມັນແບບນັ້ນພຸ້ນແຫຼະພີ່ນ້ອງເອີຍ ກັບໃຈມັກແດ່ຊີ້ນະ ເຮົາໄດ້ຊ່ອຍພີ່ຊ່ອຍນ້ອງ ຊ່ອຍຄົນທຸກຄົນຍາກ ເຮົາກໍດີໃຈຊີ້ນະພີ່ນ້ອງເອີຍເນາະ. ເຮົາກໍໄດ້ເປັນສະພານບຸນໃຫ້ທາງຜູ້ຫຼັກຜູ້ໃຫຍ່ເພິ່ນກະດີມົກດີໃຈ ເຮົາກໍໄດ້ບຸນນຳກັນພີ່ນ້ອງເອີຍເນາະ. ເຖິງຊິບໍ່ໄດ້ຫຍັງກໍຕາມ ກໍໄປ ແຕ່ລະເດືອນກໍໄດ້ ສູ້ໄປຫັ້ນແຫຼະພີ່ນ້ອງເອີຍເນາະ. ໄປຊະເນາະ ຈັ່ງໃດກໍພູດຄຸຍກັນມາດົນແລ້ວແຫຼະພີ່ນ້ອງເອີຍ ດຽວເຮົາຊິຈົບຄລິບໄວ້ສ່ຳນີ້ກ່ອນ. ດຽວຊິເຂົ້າໄປຫາທາງນ້ອງຄົນດອນເພິ່ນກ່ອນບາດນີ້ເນາະ ນ້ອງຄົນເຜືອກເພິ່ນກ່ອນ. ເວລາກໍຍືດຍາວພໍສົມຄວນແລ້ວ ຄຳເວົ້າຄຳຈາໃດຜິດພາດກໍຂໍໂທດຂໍອະໄພນຳຫຼາຍໆເດີພີ່ນ້ອງເດີເນາະ. ຢູ່ດີມີແຮງເບິດສູ່ຄູ່ສູ່ຄົນພີ່ນ້ອງເອີຍ. ສຳລັບຄລິບນີ້ລຳລາໄປກ່ອນແລ້ວ ສະບາຍດີ ສະບາຍດີເດີພີ່ນ້ອງເດີ.